ܒܫܝܢܐ ܓܘ ܕܐܗܐ ܙܘܝܚܐ ܕܟܘܪܣܝܐ ܕܥܐܕܐ ܕܡܘܠܕܢ ܘܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܣܒܪܐ ܝܘܚ ܡܥܒܪܘܬܘܢ ܚܕܐ ܥܕܢܐ ܒܣܝܡܬܐ ܥܡܢ، ܘܒܚܕܝܐ ܝܘܚ ܒܫܘܬܦܘܬܘܟܘܢ ܥܡܢ ܓܘ ܕܐܗܐ ܪܡܫܐ ܕܚܕܒܫܒܐ ܒܪܝܟܐ. ܫܪܚ ܠܗ ܙܘܝܚܢ ܒܚܕ ܡܢ ܡܕܪ̈ܫܐ ܕܥܐܕܐ ܩܕܝܫܐ ܕܝܠܕܐ ܕܡܪܢ، ܕܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܡܠܦܢܐ ܓܢܒܪܐ ܡܪܝ ܐܦܪܝܡ ܪܒܐ. ܒܬ ܡܩܪܒܝ ܠܗ ܝܘܣܦ ܣܒܪܝܫܘܥ، ܢܘܗܪܐ ܢܒܝܐ ܘܢܣܝܘܢ ܕܢܝܐܝܠ. ܫܘܒܚܐ ܠܗܘ ܝܠܕܐ ܕܐܘ ܡܫܡܝܐ ܘܡܢ ܐܪܥܐ ܘܠܐ ܡܢܕܪܫ. ܫܘܒܚܐ ܠܗܘ ܝܠܕܐ ܕܐܘ ܡܫܡܝܐ ܘܡܢ ܐܪܥܐ ܘܠܐ ܡܢܕܪܫ. ܛܗܪܐ ܪܒܐ ܒܥܝܬ ܠܚܡܚܙܬ ܕܐܫܬܡܫ ܠܥܝܢ ܟܠ ܒܪܝܢ ܕܡܫܡܫ ܗܘܐ ܟܘܟܒܐ ܕܡܒܪ ܡܠܟܐ ܐܠܗܝܐ ܟܘܟܒܐ ܪܗܛ ܟܘܟܒܐ ܡܗܕܐ، ܟܘܟܒܐ ܡܫܒܝܠ، ܟܘܟܒܐ ܡܨܒܪ ܟܘܟܒܐ ܐܝܙܓܕܐ ܟܘܟܒܐ ܟܪܘܙܐ ܟܘܟܒܐ ܡܛܠ ܬܪܥܐ. ܐܕܝܐ ܟܠܢ ܫܡܥܚ ܙܡܪܬܐ ܬܝܡܘܢ ܫܡܥܝܡܘܢ ܡܢ ܦܘܡܐ ܕܣܪܬܐ ܕܙܡܪ̈ܐ ܫܒܪ̈ܐ ܕܥܕܬܢ ܩܕܝܫܬܐ، ܬܚܘܬ ܡܕܒܪܢܘܬܐ ܕܢܨܝܒܘܢ ܕܢܝܐܝܠ. ܐܪܚܢ ܡܝܩܪ̈ܐ، ܐܕܝܐ ܟܠܢ ܡܘܚܕܕܐ ܒܬ ܓܫܩܚ ܠܕܪܡܐ ܕܡܘܠܕܐ، ܕܦܝܫܬܐ ܝܠܗ ܡܘܪܝܙܬܐ ܒܝܕ ܚܬܢ ܐܠܝܙܐ ܢܘܢܐ، ܘܥܡ ܚܕܟܡܐ ܗܕܡ̈ܐ ܕܣܝܥܬܐ ܕܙܡܪ̈ܐ ܘܥܠܝܡ̈ܐ ܕܥܕܬܐ. ܘܥܡ ܙܡܪܬܐ ܒܝܘܡ ܡܘܠܕܘܟ، ܩܠܐ ܕܐܢܝܬܐ ܕܢܝܐܝܠ، ܘܐܗܐ ܙܡܪܬܐ ܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܪܒܝܬܐ ܦܪܝܕܐ ܐܕܡ. ܒܪܫܝܬ ܡܠܬܐ ܝܗܘܐ، ܘܗܘ ܡܠܬܐ ܠܘܬ ܐܠܗܐ ܝܗܘܐ، ܘܐܠܗܐ ܝܗܘܐ ܡܠܬܐ. ܐܗܐ ܒܪܫܝܬ ܠܘܬ ܐܠܗܐ ܝܗܘܐ. ܟܠ ܡܢܕܝ ܒܝܕܗ ܗܘܐ ܠܗ، ܠܐ ܕܝܗ ܚܕ ܡܢܕܝ ܠܐ ܗܘܐ ܠܗ ܡܢ ܕܗܘܐ ܠܗ ܐܠܗ. ܒܝܗ ܚܝ̈ܐ ܝܗܘܐ، ܘܚܝ̈ܐ ܒܗܪܐ ܝܗܘܐ ܠܒܢܝ̈ܢܫܐ. ܒܗܪܐ ܝܗܘܐ ܓܘ ܚܫܟܐ ܟܐ ܒܗܪܢ، ܘܚܫܟܐ ܠܐ ܡܛܐ ܠܗ. ܒܣܝܡܐ ܒܘܬ ܕܝܗ. ܠܐ ܗܘܐ ܠܗ ܡܝܬܐ. ܗܡܙܡ ܗܕܝܐ ܩܡܝ ܓܠܕܐ. ܡܘܕܝ ܟܐ ܒܐܡܪܐ ܒܣܐ؟ ܡܘ ܒܥܝܬ ܥܒܕܬ ܒܝܗ؟ ܡܚܡܠ ܠܗ ܩܛܝ ܩܡܟܝܗ. ܡܚܪܬܐ ܪܦܢ ܠܗ. ܡܘܕܝ ܚܒܪܐ ܚܕܬܐ ܒܘܬ ܕܐܢܝ ܝܗܘܕܝ̈ܐ؟ ܩܐ ܪܒܐ ܡܫܝܚܝ̈ܐ ܕܝܢܐ ܒܙܝܕܐ. ܗܘ ܐܢܫܐ ܡܝܬܐ ܪܒܐ ܝܠܗ ܚܫܐ ܒܪܐ. ܡܐ ܡܢ ܡܫܝܚܝ̈ܐ ܕܘܟ؟ ܐܘܦ ܚܕܟܡܐ ܡܢ ܬܠܡܝ̈ܕܐ ܩܛܠ ܠܗ. ܒܣ ܗܠܐ ܕܝܢܐ ܒܙܝܕܐ. ܐܬܐ ܠܗ ܐܓܪܬܐ ܩܐܠܢ، ܩܕ ܕܒܩܚ ܘܩܛܠܚ ܠܟܠ ܚܕ ܐܢܫܐ ܒܪܐܣ ܝܘܠܦܢܐ ܕܡܫܝܚܐ. ܣܒܒ ܒܩܪܝܐ ܝܠܗ ܓܢܗ ܡܠܟܐ. ܠܝܬ ܐܦ ܚܕ ܒܘܫ ܓܘܪܐ ܡܢ ܡܠܟܐ ܩܝܣܪ. ܟܠܗ ܕܘܢܐ ܛܫܝܐ ܓܢܗ. ܕܐܟܝ ܡܫܟܚ؟ ܕܒܝܩ ܠܢ ܬܠܡܝ̈ܕܗ، ܦܛܪܘܣ، ܝܘܚܢܢ ܘܡܬܝ. ܐܬܐ ܠܗ ܐܓܪܬܐ ܕܦܝܫܐ ܝܢܐ ܕܒܝܩܐ، ܐܝܢܐ ܦܝܫܐ ܐܚܪܢܐ ܡܢܗ. ܟܠܗ ܐܝܐ ܩܐ ܚܕ ܐܢܫܐ ܡܝܬܐ؟ ܟܐ ܩܪܝ ܗܘܐ ܠܗ ܓܢܗ ܒܪܘܢܐ ܕܐܠܗܐ ܚܝܐ، ܘܗܘ ܓܢܗ ܡܝܬ ܠܗ. ܐܚܝܕܐ، ܕܐܟܝ ܡܨܬ ܕܒܩܬ ܠܗܘܢ ܐܚܪ̈ܢܐ؟ ܐܢܝ 12 ܬܠܡܝ̈ܕܐ ܕܐܝܬ ܗܘܐ ܠܗ. ܠܐ ܬܚܡܢܝܬܘܢ ܪܒܐ. ܗܕܝܐ ܝܗܘܕܝ̈ܐ ܕܓܢܗ ܒܬ ܡܚܙܐ ܠܗ ܐܝܟܐ ܝܠܗ ܫܘܦܗ. ܣܒܒ ܐܢܝ ܒܓܢܗ ܕܘܢܐ ܢܦܝܠܐ ܒܪܐ. ܫܡܥܘܢ ܒܛܪܕܐ ܝܠܗ ܡܢ ܟܢܘܫܝܐ. ܒܘܬ ܚܕ ܓܘܓ ܒܬܪ ܗܡܙܡܬܐ ܕܗܘ ܢܨܪܝܐ ܕܝܠܗ ܩܪܝܐ ܓܢܗ ܡܫܝܚܐ. ܒܬ ܛܠܒܚ ܡܢ ܚܢܢܝܐ، ܓܘܪܐ ܕܟܗܢ̈ܐ. ܗܘ ܒܬ ܡܚܙܐ ܠܢ ܐܝܟܐ ܝܠܗ ܫܘܦܗ. ܡܪܩܘܣ! ܦܩܘܕ ܐܚܝܕܐ. ܚܘܫ ܩܪܝ ܠܚܢܢܝܐ، ܓܘܪܐ ܕܟܗܢ̈ܐ، ܒܥܝܚ ܗܡܙܡܚ ܡܢܗ. ܗܐ ܐܚܝܕܐ. ܐܗܐ ܚܝܠܐ ܕܐܝܬܠܢ ܒܬ ܡܫܟܚܚ ܠܗܘܢ ܟܠ ܐܢܝ ܕܚܫܒܝ ܚܕ ܐܢܫܐ ܡܝܬܐ ܝܠܗ ܡܠܟܐ. ܫܒܘܩ ܡܢ ܡܠܟܐ ܩܝܣܪ ܠܝܬܠܢ. ܫܡܐ ܕܡܠܟܐ ܩܝܣܪ! ܫܡܐ ܕܡܠܟܐ ܩܝܣܪ! ܫܡܐ ܕܡܠܟܐ ܩܝܣܪ! ܫܡܐ ܕܡܠܟܐ ܩܝܣܪ! ܘܟܗܢ̈ܐ ܘܣܦܪ̈ܐ ܘܦܪ̈ܝܫܐ، ܣܒܒ ܡܫܝܚܝ̈ܐ ܦܝܫ ܠܗܘܢ ܕܒܝܩܐ ܘܓܘܢܓܪܐ ܒܝܗ. ܐܝܢܐ ܗܠܐ ܠܐ ܝܗܘܐ ܕܒܝܩܐ ܠܟܠܗ. ܐܝܬ ܗܘܐ ܦܝܫܐ ܐܚܪ̈ܢܐ ܡܫܝܚܝ̈ܐ ܡܗܘܡܢ̈ܐ، ܦܝܫ ܠܗ ܗܝܡܢܘܬܐ ܡܫܝܚܝܬܐ ܒܙܝܕܐ ܝܘܡܐ ܩܐ ܝܘܡܐ. ܐܝܬ ܗܘܐ ܚܕ ܡܢ ܫܠܝܚ̈ܐ ܕܡܪܢ، ܗܠܐ ܠܐ ܝܗܘܐ ܡܘܫܟܚܐ ܕܘܟܬܐ ܪ̈ܗܘܡܝܐ. ܡܠܝܐ ܝܗܘܐ ܡܢ ܪܘܚܐ ܕܩܘܕܫܐ، ܘܟܕ ܒܟܬܒܐ ܝܗܘܐ ܠܟܠ ܡܢܕܝ ܕܫܡܥ ܠܗ ܘܚܙܐ ܠܗ ܒܘܬ ܡܪܢ ܝܫܘܥ ܡܫܝܚܐ، ܒܬܟܪܐ ܝܗܘܐ ܟܠ ܗܡܙܡܬܐ ܕܐܡܝܪܗ ܡܪܢ ܓܢܗ. ܐܢܐ ܝܘܢ ܠܚܡܐ ܕܚܝ̈ܐ، ܡܢ ܐܬܐ ܠܟܣܠܝ ܠܐ ܟܦܢ. ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، ܐܘܦ ܚܕ ܠܐ ܐܬܐ ܠܟܣ ܒܒܐ ܐܠܐ ܒܝܝ. ܪܘܚܐ ܕܩܘܕܫܐ ܡܕܟܘܪܐ ܝܗܘܐ ܐܚܪ̈ܢܐ ܡܢܕܝܢ̈ܐ ܕܐܡܝܪܗ ܡܪܢ. ܐܢܐ ܝܘܢ ܪܥܝܐ ܛܒܐ، ܠܐ ܙܕܥܝܬܘܢ ܡܢ ܐܢܝ ܕܩܛܠܝ ܠܦܓܪܐ، ܐܝܢܐ ܠܓܢܐ ܠܐ ܡܨܝ ܠܩܛܠܐ. ܙܕܥܡܘܢ ܒܘܫ ܙܘܕܐ ܡܢ ܕܗܘ ܕܡܨܐ ܠܓܢܐ ܘܠܦܓܪܐ ܬܠܩ ܓܘ ܓܗܢܐ. ܡܢ ܩܕܡ ܕܗܘܝ ܗܘܐ ܐܒܪܗܡ، ܐܢܐ ܝܘܢ ܗܘܐ. ܗܘ ܡܗܘܡܢܐ ܡܘܪܡ ܠܗ ܥܝܢܘ̈ܗ ܠܫܡܝܐ ܘܐܡܝܪܗ: ܝܐ ܡܪܝ، ܠܐ ܗܘܝ ܚܫܝܚܐ. ܐܢܐ ܝܘܢ ܚܕܐ ܪܓܐ ܙܥܘܪܐ ܘܒܛܝܠܐ. ܗܒܠܝ ܚܝܠܐ ܘܚܟܝܡܘܬܐ ܕܡܨܢ ܟܬܒܢ ܐܗܐ ܐܘܢܓܠܝܘܢ. ܫܘܪܐ ܠܗ ܠܟܬܒܐ ܡܢ ܫܘܪܝܐ ܕܡܘܠܕܐ ܕܡܪܢ ܕܐܟܝ ܗܘܐ ܠܗ. ܒܐܢܝ ܝܘܡܢ̈ܐ ܦܠܝܛ ܠܗ ܦܘܩܕܢܐ ܡܢ ܐܓܘܣܛܘܣ ܩܝܣܪ، ܗܝ ܫܡܟܬܒܐ ܫܡܐ ܕܟܠ ܐܢܫܐ ܕܓܘ ܒܪܝܬܐ. ܐܗܐ ܡܟܬܒܬܐ ܩܕܡܝܬܐ ܝܗܘܐ ܕܗܘܐ ܠܗ ܒܥܕܢܐ ܕܩܘܪܝܢܘܣ ܝܗܘܐ ܫܠܝܛܐ ܒܣܘܪܝܐ. ܠܐܟܐ ܒܐܡܪܐ ܝܢܐ ܪܒܐ ܡܢ ܡܫܝܚܝ̈ܐ ܕܘܫ ܝܢܐ ܓܢܗ. ܐܚܝܠܐ، ܚܢܢܝܐ ܐܬܐ ܠܗ. ܚܘܫ ܥܒܘܪ. ܫܠܡܐ ܥܠܘܟ. ܚܢܢܝܐ، ܐܢܬ ܝܘܬ ܓܘܪܐ ܕܟܗܢ̈ܐ، ܠܐ ܝܘܢ ܕܘܙ؟ ܠܐ، ܕܘܙ ܝܘܢ. ܦܝܫܬܐ ܝܠܗ ܦܩܕܬܐ ܐܠܝ ܩܕ ܡܟܠܚ ܟܠ ܚܕ ܕܝܠܗ ܗܡܙܘܡܐ ܒܘܬ ܐܗܐ ܡܠܟܐ. ܣܒܒ ܚܕ ܡܠܟܐ ܐܝܬܠܢ، ܕܘܢܐ ܒܙܝܕܐ ܪܒܐ. ܕܘܙ ܝܘܬ، ܪܒܐ ܙܝܕ ܠܗܘܢ. ܘܐܢܝ ܒܬ ܗܘܝ ܪܒܐ ܬܪܩܠܬܐ ܠܐܢܫ̈ܐ ܐܘܦ ܠܡܠܟܢ ܐܢ ܠܐ ܡܟܠܚ ܠܗܘܢ. ܡܨܬ ܗܝܪܬ ܠܢ ܘܐܡܪܬ ܠܢ ܫܡܝܗܝ ܘܐܝܟܐ ܝܢܐ ܦܝܫܐ، ܩܕ ܦܪܩܚ ܡܢܝܗܝ ܒܓܠܕܘܬܐ. ܠܐ ܦܐܫ ܠܒܘܟܘܢ. ܐܢܐ ܒܬ ܡܫܟܚܢ ܠܗܘܢ ܫܡܢ̈ܐ ܘܐܝܟܐ ܝܢܐ ܦܝܫܐ. ܪܒܐ ܨܦܝܝ، ܓܠܕܘܬܐ ܕܘܪ ܘܡܪܢ. ܐܢܝ ܪ̈ܗܘܡܝܐ ܦܝܫ ܠܗܘܢ ܒܠܝܓܐ ܕܥܒܕܝ ܬܓܒܪ ܠܕܒܩܐ ܠܡܫܝܚܝ̈ܐ. ܐܝܢܐ ܗܘ ܡܗܘܡܢܐ ܡܟܡܘܠܐ ܝܗܘܐ ܠܟܬܒܐ ܒܣ ܕܡܘܠܕܐ ܕܡܪܢ. ܝܘܣܦ ܘܡܪܝܡ ܦܝܫ ܠܗܘܢ ܒܝܕܥܝܐ ܒܬܪ ܚܕܐ ܕܘܟܐ ܕܦܝܫܝ ܗܘܘ ܓܘܗ. ܟܠܗ ܫܘܦܐ ܦܝܫܐ ܝܢܐ ܕܒܝܩܐ. ܠܝܬ ܗܘܐ ܚܕܐ ܕܘܟܐ ܩܕ ܕܡܟܝ ܗܘܘ ܓܘܗ. ܣܒܒ ܪܒܐ ܐܬܝܐ ܗܘܘ ܡܟܬܘܒܐ ܫܡܢܝܗܝ. ܦܩܕܘܢ. ܠܐ، ܦܩܕܬܐ ܠܝܬܠܢ، ܗܠ ܠܐܟܐ ܐܙܠܬ. ܒܬ ܚܙܚ ܕܘܟܬܐ ܒܐܗܐ ܠܝܠܐ؟ ܠܐ ܩܛܠܚ ܠܗ ܨܠܡ ܐܠܗܐ، ܐܘܢ ܒܬ ܗܝܪܢ. ܦܩܕܘܢ، ܕܐܟܝ ܗܝܪܢܘܟܘܢ؟ ܦܩܕܬܐ ܠܝܬܠܝ ܫܘܦܐ. ܒܪܩܘܒܠ ܕܝܘܟ، ܕܐܟܝ ܕܗܘܝܐ ܫܘܦܐ؟ ܪܒܐ ܦܝܫܠܢ ܩܪܬܐ ܘܐܘܪܚܢ ܪܒܐ ܝܪܝܟܬܐ ܝܗܘܐ. ܐܝܬܠܝ ܚܕܐ ܕܘܟܐ ܠܐ ܝܠܗ ܪܒܐ ܚܫܝܚܬܐ، ܡܚܙܢܗ ܐܠܘܟܘܢ. ܐܗܐ ܝܠܗ ܕܘܟܐ. ܐܝܬ ܚܝܘܢ̈ܐ؟ ܝܘܣܦ، ܩܘܡ ܬܘܐ، ܐܗܐ ܕܘܟܬܐ ܪܒܐ ܨܦܝܝ ܝܠܗ. ܦܝܫܚ ܐܗܐ ܠܝܠܐ ܠܐܟܐ. ܡܘܕܝ ܝܠܗ؟ ܐܢܐ ܫܡܥ ܠܝ ܚܢܢܝܐ ܓܘܪܐ ܕܟܗܢ̈ܐ ܗܡܙܘܡܐ ܗܘܐ ܡܢ ܥܣܟܐ ܕܪ̈ܗܘܡܝܐ، ܟܐ ܡܫܟܚܝ ܠܗܘܢ ܐܢܝ ܘܟܠܗ ܦܝܫܠܗ ܡܗܘܡܢܐ ܛܫܝܐ ܓܢܝܗܝ. ܦܪܦܘܠܐ ܝܘܢ ܒܝܘܟ ܚܣܝܐ ܠܘܩܐ. ܡܪܩܘܣ، ܦܝܣܝܐ ܕܡܪܝܐ ܓܪܓ ܦܝܫܐ ܠܐܟܐ ܗܕܝܐ. ܡܟܡܠܢ ܡܢܕܝ ܕܒܥܒܕܐ ܝܘܢ ܩܐ ܡܪܢ. ܠܐ ܡܨܢ ܐܙܠܢ ܗܠ ܠܐ ܦܪܩܢ ܟܬܒܐ ܐܗܐ ܐܘܢܓܠܝܘܢ. ܐܡܐ ܐܢܐ ܓܪܓ ܐܙܠܢ. ܐܠܗܐ ܗܘܐ ܡܢܘܟ ܘܚܡܝ ܠܘܟ ܐܚܘܢܝ. ܐܠܗܐ ܡܢܘܟ ܐܚܘܢܝ. ܠܘܩܐ ܡܢܕܪܫ ܫܘܪܐ ܠܗ ܠܟܬܒܐ ܕܠܐ ܙܕܘܥܬܐ، ܣܒܒ ܡܪܝܐ ܝܗܒܠܗ ܗܘܐ ܠܗ ܚܝܠܐ ܘܡܣܝܒܪܢܘܬܐ ܒܗܝ ܥܕܢܐ. ܝܐ ܡܪܝܐ، ܗܝܪ، ܚܡܝ ܠܗܘܢ ܐܚܘܢܘ̈ܬܝ ܘܚܬܘ̈ܬܝ. ܐܝܬ ܗܘܐ ܪܥܝ̈ܐ ܒܗܝ ܕܘܟܐ، ܫܪܝܐ ܒܚܩܠܝܗܝ، ܒܢܛܪܐ ܒܕܠܐ ܕܠܝܠܐ ܥܠ ܦܣܩܝܗܝ. ܗܘ ܠܝܠܐ ܪܒܐ ܩܪܬܐ ܝܗܘܐ، ܘܫܡܝܐ ܨܦܝܬܐ ܝܗܘܐ، ܘܡܠܝܬܐ ܝܗܘܐ ܟܘܟܒ̈ܐ ܠܘܓܢ̈ܐ. ܗܘ ܠܝܠܐ ܫܠܝܐ، ܩܪܝܪܐ، ܡܕܡܘܝܐ ܝܠܗ ܠܩܪܝܪܘܬܐ ܕܠܒܝ، ܣܦܝܩܐ ܘܩܛܝ ܡܨܘܪܐ. ܐܕܝܐ ܒܬ ܦܪܩ ܐܗܐ ܠܝܠܐ ܘܙܪܩܐ ܫܡܫܐ ܩܠܡܬܐ. ܐܝܢܐ ܚܫܟܐ ܕܝܠܗ ܓܘ ܠܒܝ ܗܪ ܠܐ ܝܠܗ ܚܙܝ ܒܩܠܐ. ܗܪ ܕܘܢ ܣܦܪܐ ܚܪܘܣܐ ܡܢ ܐܢܐ ܪ̈ܗܘܡܝܐ ܙܪܘܡܐ. ܐܡ ܕܢ ܗܘܐ ܠܗ ܣܘܪܐ ܓܘ ܠܒܢ، ܗܘܐ ܠܢ ܪ̈ܓܘܬܐ. ܠܝܬܢ ܚܝܐ ܦܝܫܐ، ܠܐ ܩܠܢ، ܠܐ ܚܩܪܐ ܕܐܢܫܐ. ܒܣ ܟܬܝܒܬܐ ܝܠܗ ܒܢܒܝܘܬܐ، ܦܪܘܩܐ ܒܬ ܐܬܐ ܚܕ ܝܘܡܐ ܩܐܠܢ. ܒܬ ܦܐܫ ܡܠܟܐ ܓܘܪܐ. ܒܬ ܫܩܠ ܝܘܩܪܐ ܕܟܪܬܝܢܝ ܘܒܬ ܥܒܕ ܠܢ ܚܐܪ̈ܐ. ܗܐ ܕܘܙ، ܫܡܝܥܐ ܡܢܕܝ، ܐܝܢܐ ܠܐ ܫܥܪܬ ܗܘ ܒܕܐܢܝ، ܣܒܒ ܠܝܬܢ ܚܕ ܢܝܫܢܩܐ ܒܣܝܬܐ ܗܠܐ. ܕܘܙ، ܠܝܬ ܐܘܦ ܚܕ ܢܝܫܢܩܐ. ܘܗܐ، ܡܠܐܟܐ ܕܡܪܝܐ ܐܬܐ ܠܗ ܠܟܣܠܝܗܝ، ܘܬܫܒܘܚܬܐ ܕܡܪܝܐ ܒܘܗܪܢܐ ܒܚܕܪ̈ܘܢܝܗܝ، ܘܙܕܥ ܠܗܘܢ ܙܕܘܥܬܐ ܓܘܪܬܐ. ܘܐܡܝܪܗ ܐܠܝܗܝ ܡܠܐܟܐ: ܠܐ ܙܕܥܝܬܘܢ، ܣܒܒ ܕܐܢܐ ܡܫܚܘܕܐ ܝܘܢ ܐܠܘܟܘܢ ܚܕܘܬܐ ܓܘܪܬܐ ܕܒܬ ܗܘܝܐ ܠܟܠܗ ܥܠܡܐ. ܦܝܫܠܗ ܝܠܝܕܐ ܐܕܝܘܡ ܝܘܡܐ ܓܘ ܡܕܝܢܬܐ ܕܕܘܝܕ ܦܪܘܩܢ، ܕܝܠܗ ܡܫܝܚܐ ܡܪܝܐ. ܘܐܗܐ ܝܠܗ ܢܝܫܢܩܐ ܐܠܘܟܘܢ، ܒܬ ܡܫܟܚܝܬܘܢ ܝܠܐ ܟܘܪܡܚܐ ܘܡܘܬܒܐ ܒܐܘܪܝܐ. ܡܠܐܟ̈ܐ ܘܚܝܠܘ̈ܬܐ ܕܫܡܝܐ ܪܒܐ ܫܒܘܚܐ ܠܐܠܗܐ ܘܒܐܡܪܐ: ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܗܘܐ ܠܗ ܟܕ ܙܝܠ ܠܗܘܢ ܟܣܠܝܗܝ ܡܠܐܟ̈ܐ ܠܫܡܝܐ، ܗܘܡܙܡ ܠܗ ܪܥܝܐ ܚܕ ܠܗܘ ܐܚܪܢܐ: ܐܚܘܢܘ̈ܬܝ، ܐܙܠܚ ܗܠ ܒܝܬ ܠܚܡ، ܚܙܚ ܠܐܗܐ ܡܢܕܝ ܕܗܘܐ ܠܗ، ܐܝܟ ܕܡܪܝܐ ܩܡ ܡܕܥ ܠܢ. ܟܠ ܚܕܘܬܐ ܘܓܠܕܘܬܐ ܚܫ ܠܗܘܢ ܠܚܙܝܐ ܝܫܘܥ ܡܠܟܐ ܦܝܫܠܗ ܝܠܝܕܐ. ܚܒܪ̈ܘܬܝ، ܠܐ ܝܘܢ ܦܪܡܘܝܐ. ܕܘܢ ܓܫܘܩܐ ܒܫܡܝܐ ܒܚܙܝܐ ܝܘܢ ܚܕ ܡܢܕܝ ܦܪܝܫܐ ܝܠܗ. ܬܝܡܘܢ ܚܙܝܡܘܢ ܡܢܝ. ܓܫܩܘܢ ܒܕܐܗܐ ܟܘܟܒܐ، ܕܐܟܝ ܝܠܗ ܦܪܝܫܬܐ ܡܢ ܟܠ ܐܢܝ ܟܘܟܒ̈ܐ. ܪܒܐ ܫܘܚܠܦܐ ܒܕܐܗܐ ܠܝܠܐ. ܐܝܐ ܟܘܟܒܐ ܦܪܝܫܬܐ ܝܠܗ ܡܢ ܟܘܟܒ̈ܐ ܐܚܪ̈ܢܐ. ܚܘ ܠܐ ܝܠܗ ܢܒܝܘܬܐ ܡܟܡܘܠܐ ܐܕܝܘܡ؟ ܝܠܗ ܟܬܝܒܬܐ ܒܟܬܒܐ ܕܡܢܝܢܐ، ܒܬ ܦܠܛ ܚܕ ܟܘܟܒܐ ܡܢ ܝܥܩܘܒ. ܡܘܕܝ ܒܚܫܒܐ ܝܬܘܢ ܒܗܘܝܐ ܝܠܗ؟ ܝܠܐ ܦܪܝܫܐ ܒܬ ܦܐܫ ܝܠܝܕܐ، ܟܕ ܗܘ ܝܠܗ ܡܠܟܢ. ܐܫܥܝܐ ܢܒܝܐ ܟܬܝܒܐ ܝܠܗ ܒܘܬ ܕܝܗ، ܐܡܝܪܐ ܝܠܗ: ܣܒܒ ܕܝܠܐ ܦܐܫ ܝܠܝܕܐ ܐܠܢ، ܒܪܘܢܐ ܦܐܫ ܝܗܒܐ ܐܠܢ، ܘܒܬ ܗܘܐ ܫܘܠܛܢܐ ܥܠ ܪܘܫܗ، ܘܒܬ ܩܪܐ ܫܡܗ ܕܘܡܪܐ، ܡܠܘܟܐ، ܐܠܗܐ ܓܢܒܪܐ، ܒܒܐ ܕܒܠܥܠܡ، ܘܪܫܐ ܕܫܠܡܐ. ܚܝ̈ܢ ܒܬ ܫܚܠܦܝ، ܒܬ ܗܘܐ ܠܢ ܡܠܟܐ. ܬܝܡܘܢ ܐܙܠܚ ܚܙܚ ܠܗ ܐܗܐ ܝܠܐ ܦܪܝܫܐ. ܐܢ ܡܠܟܐ ܦܝܫܐ ܝܠܗ ܝܠܝܕܐ ܐܠܢ، ܓܪܓ ܡܫܟܚܚ ܠܗ ܘܣܓܕܚ ܩܡܗ. ܣܒܒ ܐܕܝܘܡ ܬܡܘܡܐ ܝܠܗ ܢܒܝܘܬܐ، ܘܚܝ̈ܐ ܚܕܬܐ ܒܬ ܗܘܝ ܩܐ. ܟܠܝܡܘܢ، ܟܠܝܡܘܢ، ܟܠܝܡܘܢ. ܕܐܟܝ ܝܕܥܚ ܫܘܦܗ ܐܝܟܐ ܝܠܗ؟ ܐܢܬ ܐܡܝܪܘܟ ܒܬ ܦܠܛܐ ܟܘܟܒܐ ܡܢ ܝܥܩܘܒ، ܝܥܢܝ ܡܢ ܓܒܐ ܕܝܣܪܝܠ. ܗܐ ܕܘܙ، ܐܝܢܐ ܐܝܟܐ ܡܢ ܓܒܐ ܕܝܣܪܝܠ؟ ܒܚܫܒܬܝ ܓܪܓ ܐܙܠܚ ܠܐܘܪܫܠܡ ܘܬܦܩܚ ܒܡܠܟܐ ܗܝܪܘܕܣ، ܣܒܒ ܗܘ ܒܝܕܥ ܒܘܫ ܪܒܐ ܡܢܢ ܐܝܟܐ ܝܠܗ ܕܘܟܐ ܕܝܠܕܐ. ܬܝܡܘܢ ܡܢ ܗܕܝܐ ܫܪܚ ܬܓܒܪܬܐ ܩܐ ܚܫܬܢ ܩܕ ܡܦܚ ܒܓܠܕܘܬܐ. ܬܝܡܘܢ ܐܙܠܚ. ܕܐܟܝ ܡܨܢ ܗܝܪܢ ܠܘܟܘܢ؟ ܐܣܝܐ ܠܘܩܐ، ܬܪܝ ܡܕܘܚ ܠܘܟ، ܦܛܪܘܣ ܘܝܥܩܘܒ ܦܝܫ ܠܗܘܢ ܕܒܝܩܐ ܘܗܕܝܐ ܒܬ ܐܬܝ ܒܬܪܘܟ. ܠܐ ܡܨܚ ܦܝܫܚ ܠܐܟܐ، ܓܪܓ ܐܪܚ ܒܓܠܕܘܬܐ. ܦܛܪܘܣ ܘܝܥܩܘܒ ܦܝܫ ܠܗܘܢ ܕܒܝܩܐ؟ ܝܐ ܡܪܝ، ܚܡܝ ܠܗܘܢ ܗܝܪ. ܠܐ ܡܨܢ ܐܙܠܢ ܗܝܟ ܕܘܟܐ، ܣܒܒ ܦܝܫܬܐ ܝܠܗ ܦܩܝܕܬܐ ܒܪܘܚܐ ܐܠܝ ܩܕ ܟܬܒܢ ܐܗܐ ܐܘܢܓܠܝܘܢ. ܗܠ ܐܝܡܢ ܒܬ ܦܝܫܬ ܠܐܟܐ؟ ܗܠ ܦܝܫܐ ܩܨܬ ܠܐܘܡܬܐ. ܗܘܝܬܘܢ ܒܣܝܡ̈ܐ ܕܩܡ ܡܡܛܝ ܠܘܟܘܢ ܐܗܐ ܚܒܪܐ ܩܐ ܕܝܝ. ܗܢܘܟܘܢ ܓܢܘܟܘܢ، ܗܘܝܬܘܢ ܚܫܐ. ܡܪܝܐ ܢܛܪ ܠܘܟ ܐܣܝܐ ܠܘܩܐ، ܦܘܫ ܒܫܠܡܐ. ܚܬܘ̈ܬܝ، ܠܐ ܙܕܥܝܬܘܢ ܡܢ ܕܗܘ ܕܩܛܠ ܦܓܪܐ. ܗܘܝܬܘܢ ܚܝܠܢ̈ܐ. ܐܠܗܐ ܡܢܘܟܘܢ ܚܬܘ̈ܬܝ. ܐܢܝ ܚܬܘ̈ܬܐ ܚܫ ܠܗܘܢ، ܘܠܘܩܐ ܡܘܟܝܦ ܠܗ ܪܫܗ ܘܡܢܕܪܫ ܡܫܘܪܐ ܠܗ ܠܟܬܒܐ. ܒܗܝ ܥܕܢܐ ܐܝܬ ܗܘܐ ܗܝܪܘܕܣ ܡܠܟܐ ܓܘ ܒܝܬ ܠܚܡ ܕܝܗܘܕ. ܝܐ ܡܪܝ، ܒܥܝܢ ܡܕܥܢܘܟ ܚܒܪ̈ܐ ܚܕܬ̈ܐ ܕܝܢܐ ܦܝܫܐ ܡܫܘܕܪ̈ܐ ܩܐ ܕܝܝ. ܪܒܐ ܐܡܝܪܝ ܘܡܪܐ ܕܝܠܗ ܒܗܘܝܐ. ܡܘܕܝ ܐܡܝܪܐ ܘܡܪܐ ܚܒܪ̈ܢܐ ܕܝܘܬ ܫܡܝܥܐ؟ ܚܕܟܡܐ ܕܝܢܐ ܗܡܙܘܡܐ ܒܣ ܕܡܠܟܐ ܚܕܬܐ، ܘܚܕܟܡܐ ܡܢ ܪܚܩܐ ܒܐܬܝܐ ܝܢܐ ܩܕ ܚܙܝ ܠܗ. ܡܠܟܐ؟ ܘܒܩܘܪܐ ܝܢܐ ܒܣ ܕܐܗܐ ܡܠܟܐ ܐܝܟܐ ܝܠܗ ܦܝܫܐ ܝܠܝܕܐ؟ ܡܠܟܐ ܦܝܫܐ ܝܠܝܕܐ؟ ܠܝܬ ܚܕ ܡܠܟܐ ܐܚܪܢܐ ܫܒܘܩ ܡܢܝ. ܕܐܟܝ ܡܪܝ، ܐܘܦ ܚܕ ܠܝܬ ܪܫܐ ܪܫܘܟ. ܚܘܫ، ܚܘܫ ܩܪܝ ܠܗ ܓܘܪ̈ܢܐ ܕܟܗܢ̈ܐ ܘܣܦܪ̈ܐ، ܒܩܪܘܟ ܠܗ ܒܣ ܕܐܗܐ ܡܢܕܝ. ܫܠܡܐ ܡܠܟܝ. ܫܠܡܐ. ܕܘܙ ܝܠܗ ܗܡܙܡܬܐ ܕܝܠܗ ܦܠܛܐ ܒܣ ܕܐܗܐ ܡܠܟܐ؟ ܗܐ ܝܐ ܡܠܟܝ، ܕܘܙ ܝܠܗ. ܐܘܐ ܡܠܟܐ ܕܝܠܗ ܟܠܗ ܒܚܩܪܐ ܒܝܗ، ܝܠܗ ܕܘܙ؟ ܝܠܗ ܕܘܙ. ܪܒܐ ܐܢܫ̈ܐ ܡܗܘܡܢ̈ܐ ܝܢܐ. ܢܒܝ̈ܐ ܟܬܝܒܐ ܝܢܐ ܒܣ ܕܐܗܐ ܡܠܟܐ ܒܬ ܦܐܫ ܝܠܝܕܐ ܒܐܗܐ ܥܕܢܐ. ܕܐܟܝ ܒܬ ܦܐܫ ܝܠܝܕܐ ܡܫܝܚܐ؟ ܓܘ ܒܝܬ ܠܚܡ ܕܝܗܘܕ، ܣܒܒ ܗܕܟܐ ܦܝܫܬܐ ܝܠܗ ܟܬܝܒܬܐ ܒܢܒܝ̈ܐ. ܐܦ ܒܝܬ ܠܚܡ ܒܐܪܥܐ ܕܝܗܘܕ، ܠܐ ܝܘܬ ܒܨܘܪܬܐ ܓܘ ܫܠܝܛܐ ܕܝܗܘܕܐ. ܣܒܒ ܡܢܟ ܒܬ ܦܠܛ ܫܠܝܛܐ ܘܗܘ ܒܬ ܡܪܥܐ ܠܥܡܝ ܝܣܪܝܠ. ܒܣܐ، ܦܠܘܛܘܢ ܡܐܟܐ ܟܠܘܟܘܢ، ܠܐ ܒܥܝܢ ܫܡܥܢ ܐܚܪܢܐ ܒܣ ܕܐܗܐ ܡܠܟܐ. ܦܠܘܛܘܢ. ܗܝܪܘܕܣ ܛܠܥ ܠܗ ܡܢ ܟܪܒܐ ܓܘܪܐ، ܒܚܫܒܐ ܝܗܘܐ ܒܬ ܦܐܫ ܫܩܝܠܐ ܟܘܪܣܝܐ ܕܡܠܟܘܬܐ. ܡܢ ܒܬܪ ܕܦܝܫܠܗ ܝܠܝܕܐ ܝܫܘܥ ܓܘ ܒܝܬ ܠܚܡ ܕܝܗܘܕ، ܐܬܐ ܠܗܘܢ ܓܘܫ̈ܐ ܡܢ ܡܕܢܚܐ ܠܐܘܪܫܠܡ، ܘܒܘܩܪܗܘܢ ܩܕ ܬܦܩܝ ܗܘܘ ܒܡܠܟܐ ܗܪܘܕܣ ܘܒܩܪܝ ܗܘܘ ܠܕܘܟܬܐ ܕܡܪܝܐ. ܐܬܐ ܠܗܘܢ ܐܢܫ̈ܐ ܒܛܥܝܐ ܝܢܐ ܩܐ ܕܐܗܐ ܝܠܐ. ܚܘܫ ܩܪܝ ܠܗ. ܫܠܡܐ. ܫܠܡܐ. ܐܬܐ ܠܢ ܩܕ ܒܩܪܚ ܠܘܟ، ܐܝܟܐ ܝܠܗ ܕܦܝܫܠܗ ܝܠܝܕܐ ܡܠܟܐ ܕܝܗܘܕ؟ ܣܒܒ ܚܙܐ ܠܢ ܟܘܟܒܐ ܒܡܕܢܚܐ، ܐܬܐ ܠܢ ܣܓܕܚ ܠܗ. ܡܠܟܝ، ܩܡܘ ܠܐ ܡܢܝܚܝ ܐܪܚܢ ܚܕܟܐ؟ ܘܒܚܪܬܐ ܡܦܫܛܚ ܠܗܘܢ ܒܫܠܡܐ. ܗܡܘܢ ܠܘܟܘܢ. ܥܒܘܪܘܢ ܘܡܢܝܚܘܢ ܚܕܟܐ. ܡܘܕܝ ܝܘܬ ܒܥܒܕܐ؟ ܠܐ ܟܪܒܬ ܡܢ ܠܝܓܘܟ ܝܐ ܡܪܝ، ܐܝܢܐ ܐܢܐ ܐܝܬ ܠܝ ܚܕܐ ܬܚܡܢܬܐ ܡܨܢ ܥܒܕܚ ܠܗ. ܡܘܕܝ ܝܠܗ ܬܚܡܢܬܘܟ؟ ܡܘܕܝ ܝܠܗ ܬܚܡܢܬܝ؟ ܩܛܠܚ ܠܗ ܐܗܐ ܝܠܐ. ܩܛܠܚ ܠܗ؟ ܕܐܟܝ ܡܨܚ ܩܛܠܚ ܠܗ ܡܫܝܚܐ؟ ܒܬ ܐܡܪܚ ܠܗܘܢ ܩܕ ܕܥܪܝ ܟܣܠܢ ܐܝܡܢ ܕܝܕܥܝ ܐܝܟܐ ܝܠܗ ܕܘܟܐ ܕܐܗܐ ܝܠܐ، ܘܒܚܪܬܐ ܒܬ ܐܡܪܝ ܠܢ ܘܒܬ ܩܛܠܚ ܠܗ ܒܛܫܘܐ. ܐܝ ܒܬ ܦܝܫܬ ܡܠܟܢ ܘܒܣ. ܗܝܓܗ ܩܪܐ ܠܗ ܗܪܘܕܣ ܡܓܘܫ̈ܐ، ܐܡܝܪܗ ܐܠܝܗܝ: ܙܝܡܘܢ ܘܒܩܪܘܢ ܒܘܬ ܝܠܐ ܒܓܠܕܘܬܐ. ܘܐܝܡܢ ܡܘܫܟܚ ܠܘܟܘܢ ܐܠܗ، ܬܝܡܘܢ ܐܦ ܡܕܥܘܢ ܐܘܦ ܐܢܐ ܐܙܠܢ ܣܓܕܢ ܐܠܗ. ܝܘܡ ܡܘܠܕܘܟ ܫܡܝܐ ܚܕܝܬܐ ܘܐܪܥܐ ܦܨܝܚܬܐ، ܪ̈ܥܝܐ ܫܡܥ ܠܗܘܢ ܡܢ ܡܠܐܟ̈ܐ ܬܫܒܘܚܬܐ. ܫܠܡܐ ܠܐܪܥܐ، ܣܒܪܐ ܛܒܐ ܠܒܢܝ̈ ܐܢܫܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܡܗ ܩܪܝܐ ܝܫܘܥ ܡܫܝܚܐ ܦܪܘܩܐ. ܥܡܢܘܐܝܠ، ܥܡܢ ܝܠܗ ܐܠܗܐ. ܥܒܕܘܗ ܡܪܐ ܘܪܫܐ ܪܒܐ ܕܫܠܡܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܣܠܘܢ ܡܓܘܫ̈ܐ ܡܢ ܡܕܢܚܐ ܠܐܘܪܫܠܡ، ܕܚܙܝ ܠܝܫܘܥ ܦܪܘܩܐ ܓܘ ܒܝܬ ܠܚܡ. ܐܘܪܚܐ ܕܟܘܟܒܐ ܗܘ ܡܗܕܝܢܐ ܡܣܒܪܢܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܥܒܝܪܗܘܢ ܠܒܝܬܐ، ܚܙܐ ܠܗܘܢ ܝܠܐ ܥܡ ܡܪܝܡ ܝܡܗ. ܒܪܟ ܠܗܘܢ ܘܣܓܕ ܠܗܘܢ ܐܠܗ. ܗܝܓܗ ܦܬܚ ܠܗܘܢ ܣܝܡܬܝܗܝ ܘܡܘܩܪܒ ܠܗܘܢ ܐܠܗ ܕܫܢ̈ܐ، ܕܗܒܐ، ܠܘܬܐ ܘܡܘܪܐ. ܡܢ ܒܬܪ ܙܝܠ ܠܗܘܢ ܡܓܘܫ̈ܐ، ܦܝܫ ܠܗܘܢ ܚܙܝܐ ܡܠܐܟܐ ܕܡܪܝܐ ܒܚܠܡܐ ܕܝܘܣܦ، ܘܐܡܝܪܗ ܐܠܗ: ܘܠܒܠ ܝܠܐ ܘܝܡܗ ܠܡܨܪܝܢ، ܣܒܒ ܗܝܪܘܕܣ ܒܐܬܝܐ ܝܠܗ ܩܕ ܩܛܠ ܠܗ ܐܗܐ ܝܠܐ. ܗܝܓܗ ܩܝܡ ܠܗ ܝܘܣܦ ܘܠܘܒܠ ܠܗ ܝܠܐ ܙܥܘܪܐ ܘܝܡܗ ܒܠܝܠܐ ܘܥܪܩ ܠܗ ܠܡܨܪܝܢ. ܚܙܐ ܠܗ ܗܝܪܘܕܣ، ܦܝܫ ܠܗ ܡܘܣܚܪܐ ܒܝܕ ܡܓܘܫ̈ܐ، ܦܝܫ ܠܗ ܡܠܝܐ ܡܟܪܒܐ ܓܘܪܐ، ܫܘܕܪܗ ܡܘܩܛܠ ܠܗ ܟܠ ܝܠ̈ܐ ܕܓܘ ܒܝܬ ܠܚܡ، ܕܟܠܗ ܬܘܚܡܐ، ܐܢܝ ܕܝܗܘܘ 2 ܫܢ̈ܐ ܘܠܬܚܬ. ܗܕܟܐ ܦܝܫܠܗ ܬܘܡܡܬܐ ܡܢܕܝ ܕܦܝܫܐ ܝܗܘܐ ܐܡܝܪܐ ܒܝܕ ܐܪܡܝܐ ܢܒܝܐ ܘܐܡܝܪܗ: ܩܠܐ ܦܝܫܠܗ ܫܡܝܥܐ ܓܘ ܪܡܬܐ، ܒܟܝܐ ܘܐܠܝܐ ܪܒܐ ܪܚܠ ܒܒܟܝܐ ܥܠ ܒܢܘܢ̈ܗ، ܘܠܐ ܒܣܡܐ ܗܘܐ ܠܗ ܠܫܩܠܐ ܠܒܐ، ܣܒܒ ܡܝܬܐ ܝܗܘܐ. ܐܚܝܕܐ، ܐܝܬ ܚܕ ܠܐܟܐ ܒܥܐ ܗܡܙܡ ܡܢܘܟ. ܚܫܚ ܠܗ ܩܕ ܐܙܠ ܡܐܟܐ. ܠܐ ܝܕܥܢ، ܒܣ ܝܠܗ ܒܐܡܪܐ ܐܝܬ ܡܢܕܝ ܐܢܢܩܝܐ ܒܥܐ ܝܗܒܠ. ܡܘܪܐ ܕܥܒܪܐ. ܡܘܕܝ ܕܐܝܬܠܟܝ ܓܠܕܘܬܐ ܒܘܬ؟ ܒܝܕܥܝܐ ܝܘܢ ܗܘܬ ܒܛܥܝܐ ܒܬܪ ܡܫܝܚܝ̈ܐ. ܐܢܐ ܝܕܥܢ ܫܘܦܐ ܕܚܕ ܫܠܝܚܐ ܫܡܗ ܐܣܝܐ ܠܘܩܐ. ܐܣܝܐ ܠܘܩܐ؟ ܗܐ، ܐܢܐ ܫܡܝܥܢ ܒܣܗ. ܡܟܡܠ ܠܗ ܗܡܙܡܬܟܝ. ܒܝܕܥܝܐ ܝܘܢ ܐܝܟܐ ܦܐܫ ܘܕܘܠܗ ܒܟܬܒܐ ܟܬܒܐ ܒܘܬ ܝܫܘܥ ܢܨܪܝܐ. ܡܪܩܘܣ! ܦܩܕ ܐܚܝܕܐ. ܗܙܪ 20 ܦܠܚ̈ܐ ܘܬܠܬܐ ܥܪܒܢ̈ܐ ܕܣܘܣܘ̈ܬܐ. ܗܐ ܐܚܝܕܐ. ܠܘܟܘܢ ܒܛܥܝܐ ܪܫܐ ܕܡܫܝܚܝ̈ܐ ܢܝܚܐ ܢܝܚܐ. ܓܠܕܐ ܩܡ ܐܬܐ ܠܘܟܘܢ ܓܘ ܐܝܕܬܢ. ܐܣܝܐ ܠܘܩܐ. ܐܢܐ ܝܘܢ ܕܘܟܐ ܕܛܫܢܘܟ، ܬܡܢ ܠܝ ܐܣܝܐ ܠܘܩܐ. ܠܐ ܬܚܡܢܬ، ܠܐ ܬܚܡܢܬ ܒܘܬܝ. ܐܘܢܓܠܝܘܢ ܒܘܫ ܐܢܢܩܝܐ ܡܢ ܚܝ̈ܐ. ܚܘܫ ܡܡܛܝ ܠܗܘܢ ܓܠܕܘܬܐ. ܝܐ ܡܪܝܐ، ܒܛܠܒܐ ܝܘܢ ܡܢܘܟ ܩܘܒܠ ܛܝܒܘܬܐ ܕܕܒܚ ܠܘܟ ܒܪܘܢܘܟ ܝܚܝܕܝܐ، ܗܘ ܕܡܝܬ ܠܗ ܠܩܝܣܐ ܙܩܝܦܐ ܒܘܬ ܚܛܪ ܕܚܛܝܬ̈ܐ. ܒܩܝܡܬܗ ܝܗܒ ܠܗ ܚܝ̈ܐ ܚܕܬܐ ܘܦܘܪܩܢܐ ܩܐ ܟܠ. ܝܐ ܡܪܝܐ، ܒܚܝܠܘܟ ܘܫܦܩܬܘܟ، ܢܛܘܪ ܐܚܘܢܘ̈ܬܝ ܘܚܬܘ̈ܬܝ، ܕܐܢܝ ܦܝܫ ܠܗܘܢ ܓܘܢܓܪ̈ܐ ܒܫܡܘܟ. ܥܒܘܕ ܪ̈ܚܡܐ ܥܠܝܗܝ، ܢܛܘܪ ܡܪܩܘܣ ܩܕ ܡܡܛܝ ܠܗܘܢ ܐܘܢܓܠܝܘܢ ܩܐ ܬܝܘܦܝܐ ܒܣܠܡܐ. ܟܠ ܡܢܕܝ ܕܗܘܐ، ܗܘܐ. ܠܘܩܐ! ܠܘܩܐ! ܐܣܝܐ ܠܘܩܐ! ܐܕܝܘܡ ܒܬ ܦܝܫܬ ܕܒܝܩܐ ܣܒܒ ܫܡܛ ܠܘܟ ܩܢܘܢܐ ܒܦܪܣܬܐ ܕܗܝܡܢܘܬܐ ܒܛܠܬܐ. ܠܩܘܬܐ ܬܡܙܡ ܬܘܓܪ̈ܐ ܕܚܕ ܐܢܫܐ ܐܚܪܢܐ ܡܠܟܐ. ܫܒܘܩ ܠܗ ܡܠܟܐ ܩܝܣܪ. ܦܝܫ ܠܘܟ ܡܣܘܦܝܐ ܠܟܘܪܣܝܐ. ܐܢܐ ܒܚܡܐ ܐܠܗ.